ນູປາບູເດີພີ່ນ້ອງ ປາບູໂຕໃຫຍ່. ແມ່ນ ຫ້າມຫຼາຍກວ່າເວົ້າ. ແຊບໆ ອຸ້ຍ ນົວ ນົວແຮງວ່ະ ແຊບ. ສະຫວັດດີຈ້າ. ສະບາຍດີ ສະຫວັດດີຄັບ ມື້ນີ້ມາ ມາ ມາ ເມນູປາບູເດີພີ່ນ້ອງ ປາບູໂຕໃຫຍ່ໆເລີຍມື້ນີ້. ສາວຂາວເພິ່ນ ສາວຂາວເຮັດອຸຫຼືອີ່ຫຍັງອັນນີ້ ອຸຫຼືແກງ? ອຸ. ນ້ຳຈະບໍ່ມີເວີຍ. ແມ່ນ ຫ້າມຫຼາຍກວ່າເວົ້າ. ແຊບໆ ອຸ້ຍ ນົວ ນົວແຮງວ່ະ ແຊບ. ເນື້ອຂາວໆເລີຍ. ໃສ່ເຂົ້າເດີ. ລາບ ກິນເຮັດບໍ່ເປັນ. ປາບູເດີພີ່ນ້ອງ ເນື້ອຂາວງາມຂະໜາດ. ແຈ່ວ ແຈ່ວ ເອົາແຈ່ວເດີ. ແມ່ໄທ ຂ້ອຍໄດ້ຍິນວ່າເຈົ້າຄິດຮອດບ້ານ ກິນເຂົ້າບໍ່ແຊບ ຄືຊິຄຳໃຫຍ່. ໂອ້ຍ ເອົາໄປໃສ່ຫຍັງຫຼາຍ ມັນຊິບໍ່ແຊບແຈ່ວ. ແຈ່ວປາຮ້າພີ່ນ້ອງ. ອັນນີ້ເນາະ. ເພາະວ່າກິນໄດ້ຕັ້ງສາມຫຼັງຄາຄືກັນ ເນື້ອມັນຫຼາຍເນາະ. ເຈົ້າເຄີຍລາບກິນບໍ່? ຫື? ເຈົ້າເຄີຍກິນບໍ່? ປານີ້ເນາະ. ລາບປາບູ? ບໍ່. ມັນແຊບອ່ະ. ເບິ່ງຄືເນື້ອມັນຊິແລ້ວເນາະ. ເນື້ອເປື່ອຍເດ້. ມັນຄ້າຍໆປາເກົາເນາະແມ່ເນາະ. ແມ່ນໆ. ເນື້ອມັນຄ້າຍໆປາເກົາເນາະ. ເນື້ອຫຼາຍ. ສາວຂາວເພິ່ນເບິ່ງລະຄອນຈັກໆວົງໆ ລະຄອນປາບູນະ ເພິ່ນບໍ່ຢາກກິນປາບູເດ້ນັ້ນ. ບໍ່ຢາກແລ້ວ ຮັກເຂົາເລີຍກິນ ຕະກີ້ກໍບໍ່ໄດ້ກິນ. ເພິ່ນໄດ້ຍິນລະຄອນແມ່ປາບູນະ ໄຫ້ນຳ. ຈັກໃຜເປັນຄືຂ້ອຍແດ່ ຂ້ອຍເບິ່ງຕັ້ງແຕ່ຈຳຄວາມໄດ້ ຈັກໆວົງໆ ຈົນອາຍຸປານຍັງເບິ່ງ ແລະເບິ່ງຈົນເຖົ້າແລ້ວ ຈົນບໍ່ຢູ່ພຸ້ນແຫຼະ ກໍຊິເບິ່ງໜັງ. ປາ ມັນຍັງເຜັດຄັກເລີຍ. ເຮັດກັບພີ່ນ້ອງ ເວລາເຮົາກິນເຂົ້າ ເຮົາກິນສອງມື້. ຢ້ານບໍ່ທັນເຈົ້າ. ໂອ້ຍ ຂ້ອຍກໍຄືບໍ່ໄດ້ປານນະ. ແບບສອງມື້ເຮີ້ຍ ພີ່ນ້ອງ. ແຊບກວ່າປາຄໍ່ເນາະ. ເກືອບເອຍ. ເນື້ອຂາວແຮງນະ. ສາມໂຕນີ້ 70 ບາດ ເຂົາເຈົ້າມາຂາຍ ເຂົາເຈົ້າເອົາມາແຕ່ສະແກ້ວພຸ້ນເດ້. ຢູ່ບ້ານເຮົາແພງໆ. 100 ໜຶ່ງກໍ ກິນ. ມັນອຶດນຳໃນບ້ານເຮົາ ຫາກໍຊິໄດ້ເນາະ. ປາບູ ຢູ່ພະລານອຶດບໍ່? ແມ່ນ້ຳໃຫຍ່ ຫາຍາກ. ແຕ່ເກົ່າຢູ່ພະລານມັນຫຍັງກໍຄືບໍ່ອຶດ. ຕົ້ມນີ້ຕົ້ມມະຂາມ. ເອົາປິດເລີຍ. ເນື້ອຂາວຄັກ. ບໍ່ຄ່ອຍມີກ້າງເນາະ. ຂ້ອຍຈະຖາມເຈົ້າ ເຈົ້າເຄີຍມີຜູ້ສາວເກົ່າບໍ່? ຫື? ຜູ້ສາວເກົ່າ ເຈົ້າເຄີຍມີບໍ່?